ອັນຍອງຈ້າທຸກຄົນຈ້າ. ມື້ນີ້ນາຍພານເພິ່ນກໍໄປໄດ້ປາຄໍ່ນ້ອຍມາໂຕໜຶ່ງເນາະທຸກຄົນ. ນ້ອຍສ່ຳໃດ ນ້ອຍ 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 ອໍເຈາະ. ມື້ນີ້ຂ້ອຍກໍເລີຍຊິແກງປາຄໍ່ໃຫຍ່ ໂອ້ຍ ບໍ່ແມ່ນ ປາຄໍ່ນ້ອຍນີ້ນະ ໃຫ້ອ້າຍນາຍພານລາວກິນເນາະ. ເຖິງເຮົາຊິຢູ່ຕ່າງແດນ ເຖິງເຮົາຊິຢູ່ໃນເກົາຫຼີ ປະເທດເມືອງໜາວ ແຕ່ກໍໄດ້ມີປາຄໍ່ກິນຄືບ້ານເຮົານີ້ເນາະທຸກຄົນ. ເອົ້າ ບໍ່ໄດ້ເວົ້າຫຼາຍຢາຍຫ້າງ ຂ້ອຍກໍຕຳເຄື່ອງຕຳແຈ່ວໄວ້ເລີຍ ຕຳໝາກພິກບັກແສວໄວ້ ຊອຍຜັກຊອຍຫຍ້າໄວ້ລຽບຮ້ອຍເນາະທຸກຄົນ. ຕຽມເຄື່ອງພ້ອມ ເພື່ອທີ່ຊິເປັນການແກງປາຄໍ່ໃຫ້ອ້າຍນາຍພານເພີ່ມເຮົາກິນເນາະ. ມີເວລາວ່າງກໍຫາຢູ່ຫາກິນ ພໍບໍ່ໄດ້ຊື້ເນາະ. ເອົ້າ ຫັນມາອີກເທື່ອໜຶ່ງ ນ້ຳເຮົາກໍເດືອດແລ້ວ. ໃສ່ໝາກພິກຫອມແດງທີ່ເຮົາຕຽມລົງໄວ້ໃນນ້ຳເດືອດໆເລີຍ. ປຸງລົດຕາມໃຈຊອບ ກໍຄືແກງເນາະທຸກຄົນ. ຜົງນົວນີ້ກໍຄືໃສ່ຫຼາຍກໍແຊບຫຼາຍ ຜູ້ໃດບໍ່ໃສ່ກໍບໍ່ແຊບ ແລ້ວແຕ່ມັກ. ນີ້ປາຄໍ່ນ້ອຍອ້າຍນາຍພານລາວເອົາເຈາະໜຶ່ງເນາະ. ການແກງປານີ້ກໍຄືແກງປາຕົ້ມປາ ເຮັດໃຫ້ນ້ຳເດືອດໆເລີຍເດີທຸກຄົນ ມັນຈັ່ງບໍ່ໄດ້ຄາວເນາະ. ມື້ນີ້ແກງປາຄໍ່ໃສ່ເສັ້ນລ່ອນ. ພໍປາເລີ່ມສຸກໄດ້ຈັກໜ້ອຍກໍໃສ່ເສັ້ນລ່ອນລົງໄປ. ອັນນັ້ນຜັກອີ່ຕູ່ຂ້ອຍເດີ ຜັກອີ່ຕູ່ແຊ່ຟິດເດີ ກ້ອນດຳໆນະ ພວກເຈົ້າຢ່າວ່າໄປສັ່ງໃດ. ເອົ້າ ພໍປາກັບເສັ້ນລ່ອນເລີ່ມສຸກໄດ້ທີ່ເນາະ ກໍເຕີມຜັກລົງໄປ ຜັກຫອມບົ່ວບ້ານເຮົານີ້ລະ. ເອົາ ຕັກໃຫ້ເບິ່ງ ໂຊໃຫ້ເບິ່ງ. ກິ່ນນີ້ບໍ່ຕ້ອງເວົ້າເຖິງ ຫອມຕວດໆ ຫອມນ້ຳປາແດກ. ຜັກອີ່ຕູ່ນີ້ເຖິງຊິແຊ່ຟິດໄວ້ເປັນປີ ແຕ່ກໍຍັງຫອມຢູ່.